ዳላ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና፣ ምን እሊ እንዴ ትሌና ናይ እለ ሰዓት አክባር እግል ንቀድም እግልኩም ቱ። ከእሰልፍ ለዐባይ ርእስ አክባር እግል ንቀድም። ዮም እበ ገብአ ናይ ላቦራቶሪ መርመራታት ክልኦት መዋጥን ኮሮና ቫይረስ ክም ረክበዮም ተአከዳ። መህረጃን ኤረትርይን ስካን ቶሮንቶ ካናዳ እብ ነያረት ሰርገላ። እት ምዴርየት ሰንዓፌ ለዘልመት ዝላም እብ በረዳ ወዘሃፋተ መደረት አጅሬት። ኢራን ዮም ሳተላይት ክምሰል ፌተተት ሸርሐት። ቻይና እትፋቅየት አምን አውስትራልያ ወአሜሪካ አትዐገበት። ዲብ ማሊ እበ ጀረ ህጁም እርሃብ 21 ነፈር ቀተለው። ከሓይሳም ወሓይሳት መታቅብለትና አርእስ አክባር ታብዕ ጸንሐክም፣ አዜ ዲብ ተፋሲሉ እግል ንትዐዴ ቱ። ዮም እተ ገብአ ፍሑስ አቅሊም ምግብ ናይ ላቦራቶሪ መርመራታት ክልኦት መዋጥን ኮሮና ቫይረስ ክምሰል ረክበዮም ተአከዳ። መሳክቦም ህዬ አበሻሉ ወፓራዲዞ ቱ። እሊ ክእነ ዲብ እንቱ ኮሮና ቫይረስ እንዴ ረክበዮም፣ ዲብ እስብዳልየት አቅሊም ምግብ መራዐየት ገብእ እግሎም ለጸንሐው 13 መዋጥን እንዴ ሐየው ሳርሐው። እብ አሳስ እሊ ዓም ዐደድ ለኮሮና ቫይረስ ለረክበዮም መዋጥኒን እስክ እለ 10,126 ባጽሕ ሀላ። 9932 ምን እሎም እንዴ ሐየው ለሳርሐው፣ 103 ለአትወፈው፣ 91 ህዬ እስክ እለ ሐን መራዐየት ለህለው ቶም። ውዛረት ዓፍየት፣ 9 ኦገስት ሰነት 2022። መህረጃን ኤረትርይን ስካን ካናዳ እብ ነያረት ሰርገላ። ተፋሲል እሊ ከበር እሊ ሱሌማን መሐመድ ሰዓድ እግል ልቀድሙ እግልናቱ። ክል ሰነት ለገብእ መህረጃን ኤሪትርይን ስካን ቶሮንቶ ወድዋራ ከነዳ፣ እብ ሰበብ ገሽለት ኮቪድ 19 መደት ክልኤ ሰነት ባጥር ሐቆ ጸንሐ፣ ምን ዮም 30 ጁላይ እስክ 1 ኦገስቲ እብ ነያረት ሰርገላ። እሊ ሐበና ሕርሕርያና እባ ትብል ሰቅራት መደት ሰለስ አምዕል ለአተላላ መህረጃን፣ ወራታት ርያደት፣ ዓዳት ወሰሚናራት ሓድረት ሓለት ወጠን ወበራምጃት መዳፈዐት ሕበር፣ እተ ክምሰልሁመ ወራታት ጃልያት፣ መሓደራት ሰብ ምህነት፣ ቂሾት አጀኒት ወብዕድ ለአከምክም ዐላ። ናይ ዮም ዓመት መህረጃን እብ ጽበጥ ወብዝሐ ምሽተረኮቱ ፍንቱይ ክም ዐላ ለሸርሐ መመቅርሓይ ለጅነት ዓያድ ዲብ ከነዳ፣ እግል ሰርገሉ ለከድመው ጀሃት ወምሽተርከት ሐምዴ ቀደመ። መህረጃን ተአምርታ ህውየትና ወሰዋልፍና ቱ ለቤለው ምሽተርከት እብ ጀህቶም፣ ዲብ ካርጅ ለአትወለደው ወዐበው አጀኒት ወሸባብ ምስል ታሪክ ዐዶም ወዓዳት ምጅተመዖም ምን ቅሩብ እግል ልትአመሮ ለአሰደ ሰበት ቱ፣ ዲበ መጽእ ወክድ ዓይላት ሕስር ዛይድ እግል ለሀባሁ ትፋነው። እሊ ክእና ዲብ እንቱ፣ ክእና ለመስል መህረጃን እት ምውዳቅ ጸሓይ ከነዳ ዲብ ካልጋሪ፣ አልቤርታ ክም ገብአ ለበጽሐተነ ሐብሬ አትአመረት። እት ኢጣልያ፣ ጀርመን፣ ሆላንዲ፣ ስዌስራ፣ ብሪጣንያ፣ ድወል እስክንድናቭያ ወአሜሪካ ለነብሮ ኤሪትርይን መህረጃናት ናይር ክም ወደው ልትአመር። እት አቅሊም ጋሽ በርከ ዲብ መራቀበት ጥቃዕ ብጽሕት ለህሌት ደረጀት ፍገሪት መሻረከት ወፈሀም ምጅተማዕ ክምሰልታ ተሐበራ። ተፋሲሉ ምን ሓምድ አቡበከር ልተላሌ። እት እቅሊም ጋሽ በርከ ሕማም ጥገ ወፈርሀቱ እንደ ሸነከ ዲብ ደረጀት መራቀበት ምን በጽሐ፣ ፍገሪት ፈሀም ወመሻረከት ሙጅተማዕ ወበኸስሰን ጀሃት ለገአ ጅህድ ሕበር ክምቱ፣ ዲብ ፈርዕ ውዛረት ዓፍየት መስኡል ውሕደት ወመዳፈዐት ሕማም ጥገ አሰይድ እብራሂም ያዕቆብ ሐበረ። እት እቅሊም ጋሽ በርከ ዐደዮ ሕማም ጥገ ዲብ ሰለስ ክም ትከፈል፣ ሙዲርያት ገሉጅ፣ ጋሽ ለዓል፣ ሻምቡቆ ወሙልቅ ህዬ ዝያድ ለዐደዮ ለትትረተን ክምተን እንደ ሐበረ አሰይድ እብራሂም፣ ፈድለ መዕያ ለለአሻርክ አብሳር ዳፍዖት ወእብ ውዛረት ዓፍየት ለሰርገለ ናይ መዳፈዐት ወሳረዮት አግቡይ፣ ለሕማም ዲበ እብ ብዝሐ ለልትረቱ ድዋራትመ ምን ገብእ እተ ደህረት ደረጀት ክም ከረ አፍሀመ። እብ ደረጀት ዓኢላት ለገብእ ሸነኮት ጫጮት ለልትረቱ አካናት ሕስር ዛይድ እግል ልተየቡ፣ ወዲበ ደረሰ ድዋራት ለገብእ ረሽ ድድ ጫጮት አስማም እግል ለአተላለ ክም ወጅብ እንደ ሸርሐ ህዬ፣ መጥመጦርለ አተላላይ አብሳር ዳፍዖት ጥጋ እግል ልትአከድ ለገብእ ጅህድ፣ ዲብ ድዋራት ረዪም ናይለ እቅሊም ለሸቁ 514 ወከይል ዓፍየት ደገጊት ዲብ ፈረጎት ሕማም ወራድ ኢሻፍገት ዶር ዐቢ ቀድሞ ክም ሀለው አብረሀ። አሰይድ እብራሂም እንደ አትላ ለትትረኤ ሀማሌ ፈዓልየት አብሳር ዳፍዖት ጥጋዕ እግል አስረቶትላ ሕማም ዲበ ገብእ ጅህድ ታእሲር ሰበት ወዴ፣ ሙጅተማዕ እብ ሰበት ሕማም ጥጋዕ ለከስበዩ አምር ወተጃርብ ዲብ ፍዕል እግል ልሸቅ እቡ አትፋቀደ። ደንጎበ ህዬ ምስል ከረም ለገብእ ጫጮት ለልትፋረ እቱ ሓጃት እግል ልሸነክ፣ ናሙስያት እብ ዋጅብ ዲብ ክድመት እግል ልውዓል፣ እብ ሰብ መቅደረት ዓፍየት ለትትሀየብ ጎማት ከብተ እግል ትርከብ ወሕማም ጥጋዕ አስክ ልሸነክ ኩሉ አብሳር ዳፍዖት እግል ለአተላለ ተሐሰበ። መርከዝ ብሑስ ዕልም ሐሸራት ስነይ እት አዳለዮት እግል ዳፍዖት ጥጋዕ ለሰዴ አሽቃል ብሑስ እት አከዶት፣ በቃዐት እት መትነፈዐት ለልትወዘዕ ናሙስያት ወጅንስ ጠባይዕ ጥጋዕ ወእሉ ለመስል ሕማማት ለለዐደ ጫጮት እት ፈረጎት ዶር ዐቢ ቀድም ክም ሀለ፣ ምን ፈርዕ ውዛረት ዓፍየት እቅሊም ጋሽ በርከ ለትረከበት ሐብሬ ተአፍህም። እት ምዴርየት ሰንዓፈ፣ እዳራት ደዋይሕ ዐዲ በጌዕ ወክሳድ እምባ፣ እተ ክምሰልሁመ ግዝፈት ዲብ ዮም 27 ወ29 ጁላይ ለዘልመት ዝላም እብ በረዳ ወዘሀፋታ፣ ዲብ ንዋይ፣ አብያት ወዘሪእ መደረት ክምሰል አጅሬት ምነ አካን ለባጽሐተነ ሐብሬ አፍሀመት። እብ አሳስለ ሐብሬ፣ ዲብ እዳረት ደዋይሕ ዐዲ በጌዕ፣ ደገጊት፣ ዐዲ ጣል ወእምባልአኻ፣ ዲብ ዮም 29 ጁላይ መደት ክልኤ ሳዐት ለዘልመት ዝላም እብ በረዳ ወዘሀፋታ ሰለስ ቤት ዘንከን ልትመልጠጥ እት ሀላ፣ ዲብ ዘሪእ ጀራዲን ወዕጨይ ደማር አጅሬት። እት ነፍሰ ለአምዕል ዲብ ዐዲ ኮከባይ እባ ዘልመት ዝላም ዲብ 120 ሄክታር እንደ ዘርአ ዲብ ደረጀት ሰኔት ባጽሕ ለዐለ እክል ወእት ደረጀት ፍሬ ለአባጽሐ ጀራዲን ክምሰል ደመረ ወኪል ኤሪና ሐበረ። እሊ ክእነ ዲብ እንቱ፣ ዲብ ዮም 27 ጁላይ ዲብ እዳረት ደዋይሕ ክሳድ እምባ ወዝግፈት እባ ዘልመት ዝላም እብ በረዳ ወዘሀፈታ 11 ረአስ ምን አዱግ ወአርበዕ ረአስ ምን ሐ ውሒዝ ነስኦም ዲብ ሀላ፣ ዘንክ ክልኤ ቤት ክምሰል ትመልጠጣ ዲብ ዘሪእ ወጀራዲን ህዬ መደረት ክብድት ክምሰል ጀሬት መስኡሊን እዳራት ለደዋይሕ ሐበረው። እብ ጀሀት ብዕደት ዲብ ዮም 29 ጁላይ ለዘልመት ዝላም ዲብ ነቅጣት ሰርሐ 102 ሚሊ ሜትር ክምሰል ሰጀለት መክተብ ሐርስ ምዴርየት ሰንዓፌ አትአመራ። እት ምዴርየት ሰረጀቀ ለሀላ መርከዝ ሸትል ሽመ ንጉስ ለዓል 340 አልፍ ሸትል ዕጨይ እንደ አዳላ፣ ዲባ ባካት ዲባ ገብእ ወራታት ገማል ዶር ሰኒ ቀድም ሀላ። መስኡል መክተብ ሐርስ እተ ምዴርየት አሰይድ አብርሃም ብርሃኔ ዲባ ሀባይ ሐብሬ፣ ዲባ መርከዝ ሸትል እበ አዳላ ሸትል 169 አልፍ ሸትል ክም ሸተለ አብርሃ። መመቅርሐ ሽቁል መርከዝ ሸትል አሰይድ ዮሴፍ ገብራይ እብ ጀህቱ፣ ለመርከዝ ሸትል ለትፈናተ ዕጨይ አስል ወዕጨይ ጀዲድ ክምሰል ለአዳለ እንደ ሐበራ፣ ሙጅተማዕ በራምጃት ገማል እግል ልትዐወት ለአሸተላ እግል ልራዔ እብ ሕስር ዛይድ እግል ልክደም ትፋና። ወኪል በዐል ሰልጠት ዕጨይ ወሔዋናት ከደን እተ ምዴርየት ሰረጀቀ አሰይድ ተስፋ ጋብር መብራህቱ ህዬ፣ ሰነት እብ ግዲዳ ጠለብ ሸትል እብ ኑዕየት ወብዝሔ እግል ተአትምም ዲብ ሽመ ንጉስ ለዓል፣ ዛግር፣ ገረሚ ወዐዲ ሻካ መራክዝ ሸትል ክምሰል ሀለ ወዶሩ ለልትሐመድ ክምሰልቱ አትአመረ። እት አቅሊም ግብለት በሐር ቀያሕ ምን ዮም 13 ጁን ዲብ ምዴርያት ዐሰብ ወምግብ ደንከል ገብእ ለዐለት ፊራሮ ዐማር ደረሳ ተመት። እትለ መደት ወሬሕ ለአተላሌት ፊራሮ ለሻረከው 94 አንሳት ለብእቶም 250 ደረሳይ እት ሕፍዘት ማይ ወትርበት ወሸትል ዕጨይ ሾራት ዲብ ጀዛይር ለልትሐመድ ሸቁል ክምሰል ሰርገለው ተሐበራ። እበ ፊራሮ ዲብ ጀዚረት ዑሬቅያ ወግንራሪብ በሐር ሳሊና ዲብ 150 ሄክታር ዕጨይ ሾራ በህለት ማንግሮቭ ክምሰል ሸተላ ተቅሪር ፈሬዕ ውዛረት ተዕሊም ለአፍህም። እተ ፊራሮ ለአትርኤት መዓወነት መሕበር ወጠን ሸባብ ወደረሳ ኤረትርያ፣ ውዛራት ርዝቅ በሐር ወተዕሊም ፍገሪት ክምሰል ትረከበት ምና ተአመራ። ከገድም ሓይሳም ወሓይሳት መተቅብለትና ለእግሉ ታብዖ ጸንሐክም አክባር ቀበት ዐድ ቱ፣ ሐቆ ለመተዐደይት ሙሲቀት ዲብ አክባር ካርጅ እግል ንትዐዴ ቱ። አክባር ካርጅ። ኢራን ዐውቴ መትፌታት ሳተላይት ዲብ ዮም 9 ኦገስት ዲብ ጠውሮት አምን ወሕፍዘት መጃላት ዲቡ ክምሰል ከድም ለሸርሐተ ሳተላይት እብ ዐውቴ ፌተተት። እለ እብ ናይ ሩስያ ሮኬት ዲብ ካዛኪስታን ምና ልትረከብ መርከዝ ፈዳእ ሩስያ ለአትፌተተ ሳተላይት፣ እት ታብዖት ሕዱድ፣ ረሸዶት እተይ ሐርስ ወብቆት ጠቢዐት እቱ ለረከዘ ሕፍዝ እግል ቲደ ክምሰልቱ ሰብ መዝ ኢራን ሐበረው። ሩስያ እግለ ሳተላይት ዲብ መስኩበት ዐይን እግል ኢትትናፈዕ እባ፣ ድወል ምውዳቅ ጸሓይ ፈርሀተን ሸርሐ ምን መህለያ፣ ሕኩመት ኢራን ላኪን እግለ ሸሬሕ ካጢእ ወግም ዲብ ትብል በሊስ ሀበት እቱ። ሩስያ ሳተላይት ኢራን እግል ትትፌተት ለአነስአተ ምስዳር፣ ክፋል ናይለ ዲብ ፍንጌ ክልኢተን ለድወል ዲብ ትጠወር መጽእ ለህሌት ዕላቀት ክምሰልቱ ሸርሐ። መጃል ፈዳእ እግል ልጠወር ሕስር እንደ ሀበት ከድም ክምሰል ህሌት ለአሸርሕ ኢራን፣ ሳተላይት ዲብ ፈዳእ እግል ትፌትት እሊ ናይ ሰልፍ ክምሰል ኢኮን ተቃሪር ለሐብር። ቻይና መካይድ ሕልፍ ሱላሲ ተአትዐግብ፣ አውስትራልያ፣ ብሪጣንያ ወአሜሪካ ደዓም ለፈረመያ ዲበ እትፋቅዮት ስላስየት ናይ አምን እግል መስኩበት መንጠቀት ኤስያ ፓሲፊክ እት ብቆት ለትካሪ ክምሰልተ ቻይና ዮም 9 ኦገስት አትዐገበት። ለእግል አውስትራልያ ለጠወረ ሳብማሪናት እግል ትምለክ ለልብል ንቃጥ ለልትረከብ ዲበ እትፋቅየት፣ እግለ መንጠቀት ዲብ ጅግራ ዝቤ ወጠወሮት አስልሐት ነወዊ እግል ትሽመመ ለህሌት መቅደረት ዛይደት ክምሰልተ ቻይና ሐዘረት። አውስትራልያ፣ ብሪጣንያ ወአሜሪካ ዲብ ወርሕ ሰብተምበር ሰነት 2021 እግለ እትፋቅየት ሐቆ ፈረመያ፣ ቻይና ወሩስያ ለልትረከበ ዲበን ብዝሓት ድወል ክምሰል አትዐገበያሀ ልትፈቀድ። እሊ ክእነ ዲብ ሀለ፣ ጃፓን ለትትረከብ ዲበን ገሌ ድወል መንጠቀት ኤስያ ፓሲፊክ፣ ምስል አሜሪካ ለአሰሰያሁ እትፋቅ አምን ወዐስከርየት ኢፋሎታይ ተእሲሩ ዲብ መንጠቀት ቀሊል ክምሰል ኢኮን ቻይና ተሐብር። መትአታታይ አሜሪካ ዲብ መንጠቀት ኤስያ ፓሲፊክ እግደ መሻክል መስኩበት ናይለ መንጠቀት ገብእ ክምሰል ሀላቱ ቻይና ሸርሕ ለጸንሐት። ናይ ደንጎበ ከበር ማሊ። እት ዮም 8 ኦገስት ዲብ ማሊ እበ ጀረ ህጁም እርሃብ ለበዝሐው አንፋር ዴሽ ናይለ ዐድ ለልትረከቦ ዲቦም ምን ልውሕዶ 21 ነፈር ክምሰል ቀተለው ተሐበረ። እበ እግል ቡርኪናፋሶ ኒጀር ለልትሓደድ ድዋራት ለጀረ ህጁም ዝያድ 20 ዐሳክር ክምሰል ተሓከረው ሕኩመት ማሊ ሕብርት ህሌት። ለህጁም ዲብ ምውዳቅ ጸሓይ አፍሪቅያ ለልትሐረክ ሐሽም ዳዕሽ እጅሩዩ እግል ልግበእ ክምሰል ቀድር ቃደት ጄሽ ማሊ ወግም ሃይባም ህለው። ለዴሽ እበ ነስአዩ ረድ ፍዕል ብዝሓም ምነ እርሃብይን ክምሰል ቀተለው ተሐበረ። እት ድወል ምውዳቅ ጸሓይ አፍሪቅያ ለሀላ መትአታይ ቅዋት ካርጅ እግላ እርሃብይን አርደት ለአጣፍሕ እግሎም ክምሰል ሀላ መታቅብለት ለሐብሮ። ከገድም ሓይሳም ወሓይሳት መታቅብለትና ለእግል ዮም ምሴት ዱሉይ ዐለ አክባር እንዴ ኢለአተምም፣ አርእስ አክባር እግል እድገም እግልኩም። ዮም እበ ገብአ ናይ ላቦራቶሪ መርመራታት ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። መህረጃን ኤሪትርይን ስካን ካናዳ እብ ነያረት ሰርገላ። እት ምዴርየት ሰንዓፌ እበ ዘልመት ዝላም መደረት ጀሬት። ኢራን ዮም ሳተላይት እብ ዐውቴ ፌተተት። ቻይና እትፋቅየት ስላስየት አምን አውስትራልያ ወአሜሪካ አትዐገበት። ዲብ ማሊ እበ ጀረ ህጁም እርሃብ 21 ነፈር ቀተለው። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትለ አትሙማም ህሌና። ምስለ ተሌ በራምጅና ምሴት በኪተት ንተምነ እግልኩም።